ଡକ୍ଟର ତାହେଲେ କାଣା ବୋଲେ କହିଲା, ଭାଙ୍ଗିଛେ, ଫ୍ରାକ୍ଚର ହେଇଛେ କି କାଣା କହିଲେ କି ଡକ୍ଟର? ମେଡିକାଲ ରିପୋର୍ଟ ଦେଇଛେ ତ? ହଉ। ବୁଲେଇ ଦେ ଟିକେ। ନା, ନା, ଶୁଣ, ଶୁଣ। ଆଉ ପୁଲିସ ଷ୍ଟେସନ କିଛି ଥାନା ଯାଇ କିଛି? ଆମେ ଧରିଥିଲେ ତ, ସେ ରାତି ଦିନେ ଧରିଥିଲେ, ଆର୍ ସକାଲେ ଛାଡ଼ିଦେଲେ। ତାପରେ ଛାଡ଼ିଦେଲେ। ଦିନେ ବି ନାଇଁ ରଖି। ଆଉ ଛାଡ଼ିଦେଲେ ନାଇଁ? ହସ୍ପିଟାଲ ଆନବାକେ ବି ଚାନ୍ସ ନାଇଁ ଦଉଛେ। ଛୁଆକେ? ନାଇଁ ଦଉଛେ। ଦେଖମୁ ବୋଲି କରି ଗଲାକେ ବି ନାଇଁ। ରୁଲ ନାଇଁ ନା ବୋଲୁଥିଲେ। କିଏ ଏଇଟା? ଦେଖବାଟା ବି ରୁଲ ନାଇଁ ନା। କିଏ ଏଇଟା? ଥାନା ବୋଲେ ତ। ଦେଖବାର ରୁଲ ନାଇଁ ନା, ସାର୍ଟ ବି ଖୁଲି ଦେବାର ରୁଲ ନାଇଁ ନା। ନାଇଁ ବୋଲୁଥିଲେ। ପିଲା ମେଡିସିନ କେତେଟା ଆଇଲେ କାନ୍ଦି କାନ୍ଦି କହିଲେ ସେମାନେ। ହଁ। ଯେ ଦେଖାଇ ଦିଅ ବୋଲେ, ନାଇଁ, ରୁଲ ନାଇଁ ନା ବୋଲି କହୁଥିଲେ। ପିଲା ଭିତରେ ଥିଲେ, ଏମାନେ ହେନ୍ତା କହିଲେ? ହଁ। କିଏ କିଏ ଯାଇଥିଲ ମା? ହଁ, ଯେନ୍ଟା ଶସ୍ତା କହ ଆଜ୍ଞା। ସେତିକି ବେଳର ଘଟଣା ଏକା ତ। ସେଦିନ ଭୋଜି ଥିଲା, ପିଲାମାନେ ସବୁ ପିକନିକ୍ ଯାଇଥିଲେ। ହଁ। ତାରୁ ନାଇଁ କା ଆମେ ଏଇ ପାଖେ ଏକା ଠିଆ ଉଠିଥିନୁ, ଆଉ ଗୋଟେ ଭାଇନା କହିଦେଇ ଆସିଲା, ସେ ସୁରେଶ ବୋଲି। ସେ କହିଦେଇ ଆସିଲା, ନାଇଁ, ତମର ପଡ଼ାର ପିଲା ଗୋଟେ ଆକ୍ସିଡେଣ୍ଟ କରିଦେଲେ, ତାପରେ ପିଟୁଛନ୍ ବୋଲା। ଆମେ ଇ ସେ ମାତୁ ଏକା ଏ ମା ମୁଇଁ ଏକା ଗଲୁ ଚଲୁ। ଗଲା ଭିତରେ ନାଇଁ କା ପିଲାକେ ସେ ଅନ୍ଧାର ଘରନୁ ଭରି ଦେଇଛନ୍। ପିଲାର ସୋର ବି ନାଇଁ ଥାଇ, ହେନ୍ତା କିନା ମାରି ଦେଇଛନ୍। ଫେର୍ ନାଇଁ କା ନାଇଁ ମୁଇଁ ପିଲା କେନ୍ସି ଦିଅ ଦିଅ ବୋଲେ ବେଶୀ କାନ୍ଦ, କେନ୍ସି ବାବୁ କାକେ ଦେଖେଇ ଦିଅ ବୋଲେ ନାଇଁ ବୋଲେ ନାଇଁ କା। ଆଉ ଡେନା ଧରିକିନା ସେ ବଣ୍ଟି ନାଇଁ କା ଆମର ପଡ଼ା ପିଲା ଗୋଟେ ଏକା ପହଞ୍ଚିଲା। ସେ ନାଇଁ କା ଯା ବାବୁ ବହରେଇବୁ ବୋଲଲାକେ ସେ ଡେନା ଧରଲା, ବହରେଇକିନା ଆନଲା। ସାମନାନେ ସେ ଥାନା ବାବୁ ଲେଖସନ୍ ନାଇଁ କା, ସେ ବାବୁ, ସେ ଆଜ୍ଞା ବସିଥିଲେ। ଆର୍ ନାଇଁ କା, ଆଜ୍ଞା ଟିକେ ଦେଖେଇ ଦିଅ ବୋଲି ବେଶୀ କାନ୍ଦି, ବେଶୀ କାନ୍ଦଲାକେ ନାଇଁ କା, ନାଇଁ ରୁଲ ନାଇଁ ନା, ଆମେ ସାର୍ଟ ନାଇଁ ଖୋଲି ପାରୁ। ତମେ କାଁ ଯେ ହାଦେ ଜବରଦସ୍ତି କରୁଛ ବୋଲେ ଆମକୁ ଧକ୍କା ମାରଲେ ସେମାନେ। ଯେ ତାକରକେ ବି ମୁଇଁ ଜୋରସେ କଲି, ନାଇଁ ଆଜ୍ଞା, ଜାଣା ବି କେସ୍ କଲେ ପଛେ ଜାଣା ବି କରବ, ଆର୍ ଆଜ୍ଞା ମୋର୍ ପୁଅକେ ଟିକେ ଦେଖେଇ ଦିଅ ବୋଲି। ଓ ପିଲାକେ ନେଇକରି ଥାନା ଭିତରେ ପିଟଲେ ଆର୍ ତମକେ ଦେଖେଇ ବି ନାଇଁ ଦଉਥੇ? ଦେଖେଇ ବି ନାଇଁ ଦଉਥੇ। ଆର୍ ହସ୍ପିଟାଲ ବି ନାଇଁ ନଉਥੇ। କଲି ଆର୍ ଜବରଦସ୍ତି ମୁଇଁ ଆଜ୍ଞା ତମକେ ଜୁହାର କରୁଛେଁ, ଥାନାକେ ଟିକେ ପହଞ୍ଚା, ହସ୍ପିଟାଲକେ ଟିକେ ପହଞ୍ଚା ହୋ ବୋଲଲାକେ ଏକା ପହଞ୍ଚେଇଛନ୍, ବୁଝିଲ? ଦେଖେଇ ଦେବାର୍ ଲାଗି, ଦେଖେଇ ଦେବାର୍ ଲାଗି ବି ସେମାନେ ନାରାଜ। ସେମାନେ ରୁଲ ନାଇଁ ନା ଦେଖାବାର୍ ଲାଗି ବୋଲି। ସାର୍ଟ ଟିକେ ଖୋଲି ଦିଅ, ମୋର୍ ପିଲାକେ ଟିକେ ଦେଖମି, ଦେଖମି ବୋଲଲାକେ ବି ରୁଲ ନାଇଁ ନା, ସାର୍ଟ ଖୋଲିବାର ରୁଲ ନାଇଁ ନା ଥାନା ଭିତରେ ବୋଲଲେ। ଆର୍ ନାଇଁ କେନ୍ ଜବରଦସ୍ତି ନାଇଁ କେନ୍ ଜୁହାର ବିହାର କଲି ବୋଲେ ହାଦେ ତାକର୍ ଜିପ୍ କାଢ଼ଲେ ଆରୁ ହସ୍ପିଟାଲ ପହଞ୍ଚିଲେ। ମରିଗଲେ ମରିଯିବ ବୋଲେ। ବୋଲେ ସେ ଭିତରେ ମରିଥିଲେ ବି ଆକ୍ସିଡେଣ୍ଟ ହେଇ ତ ମଲା ବୋଲିଥିତେ। 4 ଦିନ ହେଇଗଲା। ପୋଲିସ ନେ ଅଲଗା ଲୋକ ପିଟିଛେ? ଅଲଗା ଲୋକ ପିଟିଛନ୍ ଆଜ୍ଞା। ପୋଲିସ ସାମନେ ଠିଆ ଉଠି କରି ତାକେ ପିଟା ହେଇଛେ। ଆରେ ବାବୁ, ଏ ଥାନା ଭିତରେ ପୋଲିସ ନାଇଁ ପିଟି, ପୋଲିସ ଏ ଅଲଗା ଲୋକ ଥାନା ଭିତରେ ପିଟିଛେ। ହାଁ? ଜାନବୁ କିଏ କିଏ ସେଟା? କହିପାରବୁ ତ? ନାଇଁ, ନାଇଁ କହିଲେ କାଣା ସେ ସିସି କ୍ୟାମେରା ଅଛି। ହଉ, ହଉ, ହଉ। ନାଇଁ ଆଜ୍ଞା, ସବୁ ସିସି କ୍ୟାମେରା।